መርሐባ ብኩም ሓይሳም ወሓይሳት መተቅብለትና፣ እግል ለሰዓት ለዳለ አኽባር ቀድምኩም። ሰልፍ አርእስ አኽባር። ዲብ ሙዲርየት ፎርቶ ሳዋ ሓለት ዝላም ወዝርአት ሰኔት ክምሰል ህሌት ተሐበረ። ዲብ መህረጃን ቂሾት እቅሊም ግብለት በሐር ቀያሕ ቃርብ ለሀለ አርሳም ግርመት ጠቢዐት ናይለ እቅሊም ለሸርሕ ክምሰልቱ ተሐበረ። ዲብ ሙዲርየት ጋሽ ለዓን ለትበና ከዛናት ደሐራ። ሕልፍ ኔቶ አምን ቃረት ኤውሮጳ ዲበ ኢመስኩበት ክቡድ ለአትዩ ክምሰል ሀለ ተሐበረ። ዲብ ጫድ ለጀሬት ብቆት ተርቅ ናይ አዳም ወሙምተለካት ከሳር አጅሬት። ህንድ ሳትላይት ለፌትት ክምሰል ጀረበት ሐበረት። ዲብ ተፋሲል አኽባር እግል ንትዓዴ። ዲብ ሙዲርየት ፎርቶ ሳዋ ሓለት ዝላም ወዝርአት ሰኔት ክምሰል ህሌት ተሐበረ። ተፋሲሉ ምን መንሱር ዑስማን። ዲብ ምዴርየት ፎርቶ ሳዋ ምን ወርሕ ጁላይ እንደ አንበታ፣ ዲብ ለበዝሐያ እዳራት ደዋይሕ ካፍየት ዝላም ትዘልም ሰበት ህሌት፣ ሓለት ዘርእ ሰኔት ክም ህሌት ተሐበረ። መስኡል ውሕደት እቅትሳድ ዐማር አሰይድ ዑቅባይ ገብረአምላክ እግል ኤሪናት ለሀበዩ ሐብሬ፣ ዮም ዓመት 6900 ሄክታር ማሼላ ወብልቱብህ እግል ልዘረእ ስታት ጋብእ እሉ ክም ዐላ፣ እስክ እለ ህዬ 3701 ሄክታር ማሼላ፣ 1214 ሄክታር ብልቱብ፣ 12 ሄክታር ህዬ ስምስም ክም ትዘረአ እንደ ሐበረ፣ ዲብ ጋድሞታት መሓዛት ዲብ 2500 ሄክታር ለተዐመረ ጀራዲንመ ለልትሐመድ እተይ ለሀይብ ክም ህለ አፍሀማ። ምን ወርሕ ጃንዋሪ እስክ ወርሕ ጁን ምን ለተዐመረ 2466 ሄክታር፣ 187,385 ኩንታል እተይ ሐምለ ወፍሬታት ክም ጃቀፋ፣ እሊ ህዬ ዲብ አታመሞት ጠለባት ለምዴርየት ወምኑ ወኬን ዶር ውቁል ክም አግደ አፍሀማ። ወራታት ሸትል እብ ለከስስ አሰይድ ዑቅባይ፣ ዲብ ሕዝዐት በርቆራዕ፣ ዴሽ ሸዕቢ ወደረሳ ሐድ 18,000 ሸትል ዕጨይ ክም ትሸተለ አፍሀማ። እብ ጀህት ብዕደት፣ እት ዮም 8 ወ10 ኦጎስት ዲብ ምዴርየት ፎርቶ ሳዋ ለዘልመት ዝላም ድቅብት ዲብ አዳም ወጀራዲን መደረት አጅሬት። እብ አሳስለ እንደ አከረ ለበጽሔነ ከበር፣ ዲብ መሓዝ ቃንዶሺ ሐተ እም ውሒዝ ገልያ ተሀላ፣ 10 ዔላ 945 ሄክታር ለትዘረአ በሰል፣ ዝያድ 16 ሄክታር ዘርእ ጎዕ በርበሬ፣ ክምሰልሁመ 1 ሄክታር ለትዘረአ ኮሞዶረ ክም ትደመረ እሙር ሀላ። ዲብ መህረጃን ሰነት 2024 ወዝክረት 50 ሰነት መህረጃን ቦሎኛ፣ ዲብ ቂሾት እቅሊም ግብለት በሐር ቀያሕ ቃርብ ለሀለ አርሳም፣ ምስል መካሪት ወገበይ መናበረት ለለአትአምር ጽበጥ ግርመት ጠቢዐት ናይለ አቅሊም እግል ተአትአምር ለሰደ ክምሰልቱ ተሐበረ። ቤጽሐት እግል ኤሪናት ለሀበው ሐብሬ፣ ፈድላ እግል ዕፈ ቃርብ ለሀላ ጽበጥ ለአቅሊም፣ ናይ ከበሰ ሸክል ለአርድ ወሓለት ጀው ለቡ ድዋራት ክምሰልቡ እግል ለአምሮ ክምሰል ቀድረው ሐበረው። ለአቅሊም ፋይሕ ጋድሞታት በሐር ወግርመት ሸክል አርድ ክምሰልሁመ ለኢትፈተሸ አርዛቃት ጠቢዐት ለቡ ክምሰልቱ፣ እግል ተአምር ለቀርበ ፈርያት ወጽበጥ ግሩም ክምሰልቱ እንደ ሸርሐው ህዬ፣ ቃርብ ለሀላ አሳር ገዲም ርዙቅ ዓዳት ሕፍዘት ለወደሕ ክምሰልቱ ወደሐው። ለሀይበት ረአይ ዲብ ደንጎባ ለቀርበ ፈርያት በሐር፣ አላት ጀለቦት ዓሰ ወአድሓን በሐርመ፣ እብ ሰበት ሐያት በሐር ወጽበጥ በሐር ቀያሕ ፈህሞም እግል ልዕበ ክምሰል ሰደዮም ሸርሐው። እቅሊም ግብለት በሐር ቀያሕ 49 ምእታይት ጋድሞታት፣ 44 ምእታይት አድብር፣ ለተርፈ 7 ምእታይት ሄኒ ናይ ቡርካን ድዋራት ቡ። ዲብ መህረጃን ኤረትርያ ሰነት 2024 ዝክረት 50 ሰነት መትአንባት መህረጃን ቦሎኛ፣ ዶር ኤረትርይን መሕበር ጃልየት እት ካርጅ ተሐመዳ። ለሄራር 50 ሰነት መህረጃን ቦሎኛ ወራታት ለመሕበር ጃልያት ለሸርሕ ዕፌ እብ ገበይ ሳብት ወመትሐርክ ስወር ለበብስ ናይ ክርን ወቪድዮ ሽርጠት ክምሰልሁመ ብዕድ ቃርብ ሀላ። ኤሪና ለትሰአለቶም መመቅርሐት ዕፌ ኢጣልያ ወስዑድያ እተ ለሀበው ሐብሬ፣ ለቃርብ ሀላ ዕፌ ግራ እንዳ አቅበልካ፣ ምስል ወቅት ለለትሃጅክ ወምስል ለሐልፈ ተእሪክ ንዳልና ለለትአምር ክምሰልቱ ሐቆለ ሸርሐው፣ ዲብ ለመጽእ ወቅት ካፊ ተሀየበ ምን ገብእ፣ እብ ለሔሰት ገበይ እግል አቅረቦቱ ክምሰል ልትቀደር ሐበረው። አንፋር ለጅነት መትነዛም መሕበር ጃልየት ስዌስራ እብ ጀሀቶም፣ ለእግል ዕፈ ቃርብ ለሀላ ጽበጥ ዝክርያት ለከልቅ ክምሰልቱ ሐቆ ለአሸርሐው፣ እት ለመጽእ ሰኖታት ናይ ለሐልፈ ዶር ዲያስፖራ ለልርኤ ስወር ለቀርብ ዲቡ መራሕል እግል ለሀሌ ፋነው። እት ሙዲርየት አስማጥ እብ ኬወ ደረሳ እት ወራታት ሕፍዘት ማይ ወትርበት ክምሰልሁመ ሰዳይት ዓይላት ሹሀዳእ እቱ ለረከዘ ለልትሐመድ ካድም ትሰርገላ። መመቅርሓይ ናይላ ኬወ ኡስታዝ መሐመድ ዐሊ አድም እግል ኤሪና እተ ለሀበየ ሐብሬ፣ እብ 370 ደረሳይ እብ ምኤምረት ሐርስ ወሙደርሲን እት ልትመቃርሖ፣ እስስ መራክዝ ሰርጉሉ ለሀለው ወራታት 2500 ሕፍረት እንደ ሐፍረው፣ ሸትል ሸትሉ ዲብ ህለው ክምሰልሁመ አክረት ወአሽረዓት ክምሰል ትሸቀው ሐበረ። እምበል እሊ፣ ግራህ ዓይላት ሹሀዳእ ክምሰል ሀርመው ለረከብነ ሐብሬ እብ ተውሳክ አፍሀመት። እት ሀበሮመ ሕድ ለሸብህ እት ወራታት ፍልፍሌ ዐሪታይ ወሀበሮ ጸዕዳ ለትፈረረው ዝያድ 300 ደረሳያት ሳናይ ገበይ ረድምየት ሽቁል ሐፊር ወሸትል ሽተል ወክምሰልሁመ ነዳፈት ድዋር ለሸምል ካድም ክምሰል ሰርገለው መስኡል መዳርስ እተ ሙዲርየት ኡስታዝ ዐሊ ዐቤ አትአመረ። እሊ ክእነ ዲብ ሀላ 130 አወልድ አንሳት ለብእቶም 335 ደረሳይ እተ ሙዲርያት አቁርደት ሕድ ለሸብህ ካድም ክምሰል ሰርገለው መስኡል መክተብ ተዕሊም ሙደርስ ገብረሚካኤል አልአዛር ሐበረ። መጥመጦር እሊ ህዬኒ ሰብ ምህነት ዓፍየት ወዐድል ፈሀም ወፈዛዐት መሻረከት እት መጃላት ዓፍየት ወቃኑን እግል ወቀሎት ለአመመ መሓደራት ነዘመው። እብ መዓወነት ውዛረት ሐርስ እዳረት እቅሊም ጋሽ በርከ ወክፈል ዴሽ 26 ወ23 ዲበ ሙዲርያት ጋሽ ለዓል እዳረት ደዋይሕ ሸሸቢት ወአጋሮ ዐዲ በርቀጥ ለትበና እግል አዳም ወንዋይ ክድመት ለለሀይብ ከዛናት ተሐራ። ዲብላ መናሰበት ሙዲር ሙዲርየት ጋሽ ለዓል አሰይድ ግደ እስቲፋኖስ እተ ለአስመዐያ ከሊመት፣ ቅዋት ድፋዕ ዲብላ ድዋራት ሰርጉል ለሀለው በርናምጅ ዐማር ሐቆለ ሐመዳ መሕገዝ ማይ ጽሩይ ክምሰል አውለውያቶም ሐል ረክብ ክምሰል ሀለ ሐበረው። ብኔት ከዛናት ለታብዖ መሀንድሲን አተሽም የማነ ወሐጎስ መንግስተአብ እብ ጀሀቶም፣ እብላ ሐድ ሰቡዕ ወርሕ ለነስአ ወ8 ሚልዮን ናቅፋ ለከለፈ ብናእ፣ ዲብ እዳራት ደዋይሕ አውጋሮ ዐዲ በርቀጥ 135 አልፍ ሜትር ኪዩብ፣ ዲብ እዳረት ደዋይሕ ሸሸቢት ህዬኒ 150 አልፍ ሜትር ኪዩብ ናይ ጽበጥ መቅደረት ለቡ ከዛናት ክምሰል ሸቀው ተሐበረ። ሓክም እቅሊም ጋሽ በርካ ሰፊር መሕሙድ ዐሊ ሕሩይ ወሙዲር ዓም ቅስም ሐርስ ወአርድ አሰይድ አቡበከር ዑስማን እብ ጀሀቶም፣ ለከዛናት ዲብ ደማነት ማይ ጽሩይ ወአዳም ወአንዋይ ረሀየት እግል ለአምጽእ መስኢት ክምሰል ገብእ ዲቡ ሐቆለ ሸርሐው፣ ዲብ ወራታት ብንየት ለተዓወነው መዓወነት ወመትሰባል ለወደው ሐምዴሆም ቀደመው። ዲብ ደንጎባ፣ ዲብለ ሸቁል መሻረከት ወድያ ለዐለያ ውሕዳት ክፈል ዴሽ 23 ወ26 ጀዋዝ አትናያት ልትሀየበ ዲብ ህለያ፣ ፍርቀት ዓዳት ክፈል ዴሽ 26 ለበርናምጅ እግል ዕፌ ቅዱማት ዐለያ። ዲብ ብዕድ ኸበር እግል ንትዓዴ ሞልቂ። መክተብ ዐመል፣ ዐፍወን፣ ዲብ ናይ ሞልቂ ኸበር እንዴ ገብእ፣ ዲብ ብዕድ ኸበር ናይ እስትሽሃድ እግል ንትዓዴ ቱ። ኸበር እስትሽሃድ። ሜጀር እድሪስ ሐጂ መሕሙድ ናደላ እት ዮም 14 ኦጎስት እት 73 ሰነት ዕምሩ እብ ሕማም አስተሽሀዳ። ዲብ ወርሕ ፌብራይር ሰነት 1975 ዲብ ተናዚም ቅዋት ሸዐብ ተሕሪር ኤርትርያ ለትነዘመ ሸሂድ ሜጀር እድሪስ፣ ዲብ መደት ንዳል እግል ሕርየት ዲብ ቅስም ተዕሊም ጄሽ አጋር ዐስከርየት አምን ሐቆ ሕርየት ህዬኒ አስክ ሰነት 2013 ዲብ ፖሊስ ኤርትርያ ምን ወርሕ ማርስ ሰነት 2013 አስክ አምዕል እስትሽሃዱ ህዬኒ ዲብ ክፈል ዴሽ 30 እንደ ትወዘዐ እግል ዐዱ ወሸዐቡ እብ ለትፈናተ መስኡልየት ወመትሰባል ለከድመ ምሒርባይ ቱ። ዓደት ቀብር ሸሂድ ሜጀር እድሪስ ዮም ሰር መዓል ዲብ መቅበረት ምሕርበት አስመረ ተመት። ክፈል ዴሽ 30 እብ እስትሽሃድ ገዲም ነፈራ ሜጀር እድሪስ ሓጅ መሕሙድ ናደላ ለትሰመዐዩ ሐዘን መሪር ዲብ ሸርሕ፣ እግል ዓኢለቱ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ልብል። ሓይሳም መተቅብለትና ዲብ አክባር ካርጅ እግል ንትዓዴ። መትአታታይ ሕልፍ ኔቶ ዲብ ዩክሬን አምን ቃረት ኤሮጳ ዲብ ኢመስኩበት ክቡድ ለአትዩ ክምሰል ሀላ ሩስያ ሐበረት። እብለ የኒ፣ ለእብ አሜሪካ ለልትመራሕ ሕልፍ አምን ናይላ ቃረት እግል አድመኖት እብለ ትብል መሰምስ፣ ድድ ሩስያ ወድዩ ለጸንሐ ዘማቴ እብ ኩሉ ጀዋንቡ ፍገሪቱ እብ ዐክስ ጋብእ ክምሰል ሀላ፣ እግለ አድዋር ለታብዖ መተቅብለት ለሐብሮ። ድወል ኤውሮፓ ሐቆ መትአንባት ሐርብ ዩክሬን ማል ብዙሕ እንደ አፍገረያ፣ ዐስከርያይ መቅደረተን ለአተርደ ሰበት ህለያ፣ እሊ ሄኒ ኔቶ ለታብዖ ለህሌት ካጢ ዐስከርያይ ቃኑን ክምሰልቱ ሕኩመት ሩስያ ተሐብር። አሜሪካ እተ ለመጽእ ሰኖታት ዲብ መምለከት ጀርመን፣ ዲብ ናይ ሙምተለካት ናይ ጀርመን ጥዉር ጽዋር እግል ወተዶት ፍግርት ለህሌት ስታት ሳብት ምን ገብእ፣ ለኢመስኩበት እትጃህ ብዕድ እግል ትጽበጥ ክምሰል ቀድር ህዬ ቱ ለልትሐበር። እብለ ኢመስኩበት እብ ፍንቱይ ምፍጋር ጸሓይ ኤውሮጳ እብ ክቡድ ክምሰል ደምዐ ናይ ቅሩብ መተቅብለት ለሐብሮ። ዲብ ቀድያት አምን ሌጠ እንዴ ኢገብእ፣ ዲብ ድወል ኤውሮጳ ጃሪ ለሀላ መሕገዝ ጠለባት አሳሲ ናይ ሐያት፣ እብ ሰበብለ ኔቶ ለአቀርሑ ለሀላ ሐርብ ዩክሬን ክምሰልቱ ተቃሪር ለአፍህሞ። እብ ጀህት ብዕደት፣ እቅትሳድ ሩስያ ዲብ ሰልፋይ ሰነት 2024 እብ ዝያድ 5 ምእታይት ክምሰል ዐበ ልትሐበር። ዲብ ጫድ ዘልም ለህሌት ዝላም ለተሌታ ብቆት ተርቅ ናይ አዳም ወሙምተለካት ከሳር ጀረ። እብለ ጠቢዐታይ ብቆት አስክ እለ ዝያድ 50 ነፈር ክምሰል ሞተው ለለሐብሮ ተቃሪር፣ ዐስሮታት ምክራዮም ቅዊት ክምሰል ህሌት ወዐደድ ማይታም እግል ሊዚድ ክምሰል ቀድር ምን አዜ ልትጌመ። እምበል እሊ፣ እብለ ተርቅ ዲብ ብንየት ተሕትየት ደማር ክቡድ ሰበት ጀረ፣ ዝያድ 50,000 ነፈር ምን አብያቶም ክምሰል ትሸዕተረው ሰብ መዝ ጫድ ሐበረው። ሕኩመት ጫድ እብ ክቡድ ዲብ ለትደምዐ ቅብለታይ ክፈል ዶለታ ሻፍገት ሓለት ብጽዓ አውጅት ህሌት። መጃል ፈዳእ ዲብ አተረዶት ትከድም ለህሌት ህንድ፣ እት ዮም 15 ኦጎስት ሳትላይት ለፌትት እብ ዐውቴ ክምሰል ጀረበት ሐበረት። ለጀርቤ ህንድ እት ለመጽእ 5 ሰነት ዝያድ 50 ሳትላይት እግል ትንደእ አፍግርት ለህሌት በርናምጅ እግል ለአስብቱ ክምሰል ቀድር መርከዝ ብሑስ ፍዳእ ናይለ ደውለት ሐበረ። እምበል እሊ፣ ለጀርቤ እግል ደውለት ዲብ ዐዳጋ ተጠውር ፌተቱ ሳትላይት እግል ለአቴ መጃላት ለለአጠፍሕ ክምሰልቱ መርከዝ ለሐብር። አስክ ሰነት 2004 እተ ለሀለ ወቅት አዳም ለረፍዐት መርከበት አስክ ፈዳእ እግል ወርሕ እግል ትንደእ ስታት እፍግርት ክምሰል ህሌት ህንድ ዲብ ተሐብር፣ ወአስክ ሰነት 2035 ሄኒ ለእግሉ እግል ትብነዩ ክምሰል ተሐበረት። ክም ክፋል ናይላ ስታት ህንድ እብ ፍንቱይ ምን ሰነት 2023 ጀርቤታት ብዙሕ ንድእ መርከበት ፈዳእ ወሳትላይት ክምሰል ወዴት ተቃሪር ለሐብሮ። ሓይሳም ወሓይሳት መተቅብለትና ዲብ አክባር ቀበት ዐድ እግል ለዐለ ናይ ስወር ከጠ ዐፉነ ዲብ እምብል አርእስ አክባር እንደ ቀረእኮ እግል እሳረሕ ምንኩም ቱ። ዲብ ሙዲርየት ፖርተሳ ሓለት ዝላም ወዝርአት ሰኔት ክምሰል ህሌት ተሐበረ። ዲብ መህረጃን ቂሾት እቅሊም ግብለት በሐር ቀያሕ ቀርብ ለሀላ አርሳም ግብለት ጠቢዐት ናይለ እቅሊም ለሸርሕ ክምሰል ተሐበረ። ዲብ ሙዲርየት ጋሽ ለዓል ለትበና ከዛን ተሐራ። ሕልፍ ኔቶ አምን ቃረት ኤሮፓ ዲብ ኢመስኩበት ክቡድ ለአትየ ክምሰል ሀለ ተሐበረ። ዲብ ጫድ ለጀሬት ብቆት ተርቅ ናይ አዳም ወሙምተለካት ከሳር አጅሬት። ህንድ ሳትላይት ለፌትት ጀርቤ ክም ወዴት ሐበረት። ነሐመዩ።